መንግስተ በታቶሴ ያደረቤ ያኮባ ሉበከት ማን ደበራቤ ጥምቻ ጥምነቴ ይውከረም አናንች ማንችም ደበራክ ጥምቻ ኢመነ መንግስተ በታቶሴ ካይንኪ ለቂ መሳስ ዋንሰገሪ ወጫኩ ሉጣኔ አታንቆጎገን ኢሚያሳኩ መጽሐፍ ቅዱስ ኪያኩ ጡማንች ኪታብ ኪያኩ ኢየሱስ አንጃንቾ እሶ ካሶ መነት ወጭተር ዋ ኢሌውተኒንስ ካይሶ እሶ ካውደነን አማንቲታሉ ገታቱ ኢየሱስ ጎጎ ኢት ኪዩኮ አን ጎጎ ኤስቢአ አንንብ ዋራኮ በ ሀገን ጠንሲሳ ጎጊ በ ዋንትሮ መሳ ጎጊ ኢየሱስ ክርስቶስን በአቤ አት ቢቶ ባጤራንቾ እክሶክ ቢራይቲ ተራት ክርስቶስ ጋቴሳንቸን እሶ ካይጥቲ ተራት ሃንቆ ጎገንና ሃንቆ አሸቸን ዮንቶ ይማ አላሰገነ ሀገንከን ሞቴን ጠንታኦ ጎበን ሞይሳል ዮኮ አማንቲ ለሰን ካየቸተን አናኖመ ዮይሶ እሽ ዝለሞይ ዋይክ ሂጉ ባጤሎክ ኡጉሪማ ጠለኤዮን ኢጥ ሃሬች መንቹ ኢሳኮ ሎበካት መን ሰዋኮ ኦኬ ባጢላንች ሄቸተኒን ኢሳኒን ሆፍቀጥ አመነተን ሎሰነት ኤዶረት ኢሳፎሪክ ቀጣምቸኒንስ ገታ ኢሶክ አመኒተው ቃዋይክት አመነተን ሎሰኒክ ገትሳክሽ ክርስቶስን ገትሳኮክ ኢጥ ሙጭሳ ጥርተን ደበሰምታቶክ ካኦላንወጥ ወሽክ ቢጆኮን ያኩ ሃሬች ወረመኖማት ሃሬት ሚጠኒ ሃሬች ሊረመቲ ሄያኩ ሰጠጎጊ ጋቲማና ሃንቆ መንግስ ሰማ መንግ መንግስተን ጎገን ኢሂማ ካውረንዮ ሞይሳሎነት ሃይም ዋን ካልታው ኮንቺን ወሸማካን ካውረን ሄአይሰንን ዋሩካነት ሃይ ሃንቆነም ሃንቆነ ሃይ አንቆሶም አንቆነ ዋአነን ኢመን መጨሰም ቺሄአ ካር ሀገት ሽዋት አት ዋአን ቤቶ ኢት ካና አት ኢቶተኒ እግመኒ ወጫቶ አት ማት ጆርሎም በላቶን እደምተን ጠንታቶ ሰብራጥምና ጡሚዮኮ ካባጥሊ ሁንድም ኡግራሙሶ ለቃቶ ካሄቻት ቆስትለሞይ አት ኢመን መንግስተን ጎገን ሄታይ ክርስቶስ ኢየሱስ ካባጤለት ኡግሮም ወይሶ አማንነት ካባጤሊ ኡግራማኮን ይሶ ጠሚማ አሸቶቶሲ ሄቸኪንክ ደበሰሞኩስ ይሁይሶም ኢጥይታ ኢሰን ሄቴን አት ኢጦን ኢክሶና ኢት ካውረን ሄአዮ ይሶ ካውደነነት መለቂም ዮኩስ ያኮብቾ ካውሽዋት ሞታቤን ይውካሉ ካሩ ኢየሱስ ሰምበ ዋቴቶንችን ኡጉሪማ ካይጥ ኡማንች ሰገር ኪያኮ ሄሬሪን ሄአይሄቸት ዮሶ ለቃይሰኒን ዋን ቤተን ሱማን አማኒም መሳኮ አለሰገንም ኢጡኪ ካልተነ ናውራን ዮሶ ለንቃሙ ኢየሱስ ኪዩኮ ያትሮ ዋራኮ ዋራካ ጎበንትሮ ፍሳምሾ ያትሮ ዋራካ ጎበንትሮ ፍሳምሾ